ແມ່ຍ່າກໍເອົາມາອິ້ວທາງໃຕ້ແລ້ວ ເບິ່ງລາວກຳກັບຂ້ອຍກຳ ລາວກຳໃຫຍ່ອີ່ຫຼີເດ້. ເບິ່ງຍ່າເຮັດຄາວດຽວຊິເຕັມຖົງລະ. ວິຖີຊີວິດຄ່ະ ລຽບງ່າຍມາກໆ ແລ້ວກໍເຢັນແຮງ. ຢູ່ນານີ້ບໍ່ໄດ້ໃຊ້ພັດລົມ. ເບິ່ງເດັກນ້ອຍກໍຊິຢູ່ກັນຈັ່ງຊີ້ ຫຼິ້ນຢູ່ໃຕ້ຮົ່ມໄມ້ ລົມເຢັນຂະໜາດ ວືໆ ພຸ້ນ ຫຼິ້ນນຳດິນນຳອີ່ຫຍັງ. ຕະຫຼວດ ໂອ້ ສະໄລເດີ ເຂົາຫຼິ້ນສະໄລເດີຄ່ະພີ່ນ້ອງ ເຂົາຫຼິ້ນສະໄລເດີຄ່ະ. ພໍ່ດາກອນຕຳບັກຫຸ່ງຫັ້ນນີ້ ອາໂພກໍພາເຮັດນີ້ລະ ຈັ່ງວ່າເຂົາໄປເຂົາກໍຄຶດຮອດໂພ ໂພເດ້ ຈົນໄດ້ເປີດຄລິບໃຫ້ເບິ່ງ. ທາລານ້ອຍກໍຄຶດຮອດໂພ. ໄປເລີຍ ແຫງນ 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 ແຫງນ. ທາລາຖອຍ ໄປ ກ່ອນຊິລົງມາເດີ້ບັດນີ້ ດຽວ ກ່ອນລົງມາແລ້ວ. ອູ້ ທາລາກໍປີນເກັ່ງຂະໜາດ. ແລ້ວກໍລົງ ແລ້ວກໍລົງລາຍນີ້ລະ ອັນນີ້ຜູ້ໃດສົນໃຈ ຫານອນແລ້ວກໍລົງໃຫ້ຕະຫຼອດ. ເຂົ້າໃຫ້ແປດຖ້ວຍ ກໍແມ່ແປດຖ້ວຍ ແມ່.